ດີຄັບພີ່ນ້ອງ, ມື້ນີ້ວຸ່ນວາຍການຊ່າງມາແນະນຳທີ່ລົດດັບກາງອາກາດເນາະ, ສຳລັບມືໃໝ່ເດີທີ່ບໍ່ເຄີຍຮູ້ຈັກນະ. ມັນໄປຊົນຄັນນານີ້ແບບນີ້, ຜົມເຮັດພາບຈຳລອງໃຫ້ເບິ່ງເລີຍນີ້, ບໍ່ແມ່ນວ່າມັນດັບ, ຜົມກໍເຄີຍຖືກມາແລ້ວແຫຼະ. ປົດເກຍກໍບໍ່ໄດ້, ເກຍມືນີ້ ຢຽບຄາດນີ້ກໍແຂງເລີຍ, ຄາດນີ້ບໍ່ຕີງເລີຍພີ່ນ້ອງເອີຍ. ແລ້ວກະເກຍກະຕ່າຍເຕົ່ານີ້ກໍປົດບໍ່ໄດ້ເລີຍ, ແໜ້ນຕຶງໆເລີຍນີ້, ງັດໄດ້ເລີຍກໍບໍ່ໄດ້ດອກ ຖ້າມັນດັບກາງອາກາດນະ. ເກຍໂຕນີ້ກໍປົດບໍ່ໄດ້ເລີຍເດ້, ເກຍ 1 2 3 4 ນີ້ ປົດໄປເກຍວ່າງອະ. ເກຍ TTO ກໍປົດບໍ່ໄດ້ເລີຍນີ້ ແກ່ນກຶກ. ບາດນີ້ຜົມຊິລະບອກແນະນຳບາດນີ້ວ່າແກ້ແບບໃດ. ຖ້າເບິ່ງເດີ ມືໃໝ່ອະ, ຖ້າມືເກົ່ານີ້ທີ່ຮູ້ຈັກກະຂໍຄຳແນະນຳເພີ່ມເຕີມເດີ. ອັນນີ້ຜົມເຮັດໃຫ້ເບິ່ງເດີ ອັນນີ້ອະ. ຫາໄມ້ມາງັດໂຕນີ້ພີ່ນ້ອງ ໃຫ້ມັນຂະຫຍັບຂະເຢືອນໄດ້ ນີ້ ໃຫ້ມັນຂະເຢືອນ, ຫາໄມ້ແຂງໆເນາະມາເຮັດນະ. ແລ້ວກະ ຫຼືວ່າອີກກໍລະນີໜຶ່ງ ມາເຮັດເກຍ TTO ນີ້ໃຫ້ມັນຕີງ ໃຫ້ມັນຂະຫຍັບໄດ້. ນີ້ ງັດເລີຍຄັບນີ້, ງັດແບບນີ້ມັນກໍໄດ້ແລ້ວນີ້, ງັດໃຫ້ມັນຕີງແບບນີ້. ອັນນີ້ມັນງ່າຍ ອັນນີ້ ຜົມເຮັດພາບຈຳລອງອັນນີ້. ຖ້າມັນດັບອີ່ຫຼີນີ້ ໂອ້ຍ ເປັນຊົ່ວໂມງກໍບໍ່ໄດ້, ຕ້ອງໄດ້ໂທຫາຊ່າງແຫຼະ. ເຮັດແນວໃດເນາະຊ່າງ ເຮົາວ່າ. ອັນນີ້ຜົມແນະນຳບອກອັນນີ້. ນີ້ລົດໄຖທຸກລຸ້ນ ຄູໂບຕ້າ ຢັນມາ ຄືກັນໝົດແຫຼະ ຜົມວ່ານີ້. ມືໃໝ່ນີ້ຄວນຮູ້ຈັກເດີຄັບເດີ ມືໃໝ່ນີ້. ຂອງຜົມກໍປ້າຍແດງຄືກັນດອກ, ອັນນີ້ກໍໄດ້ ຜົມກໍເຄີຍຖືກມາແລ້ວຫັ້ນນະ. ຢາກໃຫ້ຮູ້ຈັກ ເພື່ອໄມ່ໃຫ້ການເສຍເວລາໃນການຂັບນີ້. ເຮົາຂະຫຍັບອັນໂຣຕາຣີແລ້ວເນາະ, ເຮົາກໍມາປົດຄາດ ຫຼືຢຽບຄາດເບິ່ງວ່າມັນໄດ້ບໍ່. ເຮົາກໍມາປົດແລ້ວບາດນີ້ ມັນຂະຫຍັບໄດ້ອະ. ປົດເກຍ TTO ລອງດູ. ອັນນີ້ເປັນເກຍວ່າງເນາະ. ເກຍມືປົດໄດ້, ເກຍ 1 2 3 4 ປົດໄດ້ ສະແດງວ່າໄດ້ ໄດ້ໝົດເລີຍ. ຖ້າມັນໄດ້ອະ ກໍສະຕາດໄດ້ຄັບພີ່ນ້ອງ. ຖ້າຜູ້ໃດບໍ່ຮູ້ຈັກນີ້ ໂອ້ ໝົດມື້ກໍສະຕາດບໍ່ໄດ້ເລີຍນີ້. ຕ້ອງໄປແກ້ທີ່ໂຣຕາຣີເດີຄັບເດີ. ແກ້ທີ່ໂຣຕາຣີ ວ່າມັນເຮັດໃຫ້ມັນຂະຫຍັບຂະເຢືອນຫັ້ນນະ ຫຼືວ່າເຮັດແນວໃດກໍໄດ້ ຖ້າມີວິທີໃຫ້ມັນຂະຫຍັບຂະເຢືອນນະ. ແລ້ວກໍສະຕາດເບິ່ງ ມັນໂອເຄເລີຍ ໄດ້ເລີຍ. ວຸ່ນວາຍການຊ່າງກໍຂໍຂອບຄຸນມາກຄັບ.